मौसा आसिया मात्र के आरंभ करदेल टेरेल करूथिली टेरेल अच्छा ताहेर चेष्टाटा जारी रख ठीक अच्छे ए पीरा हलो तमे की आम तो तुमको ये फुल उद्यान रे केबे देखिनो को जानिनो को चिने पिनो हेले ए हाँ तमे परिचय टिके दो ना कहबी हाँ कहबी तो मुखिए हाँ आउ कौन करिया पे आसी हाँ परा तेरे मन रे सुनलो ठीक अच्छी अले हाँ सुन सुन सहचरी अले सहचरी बृंदे हाँ पीरा सुन सुन सहचरी जहाँ कहूँ जी बुझाई सुन सुन सहचरी जहाँ कहूँ जी बुझाई सुन सुन सहचरी मुझे सबका सौदा गाना कसी कर जैसे खड़ा गड़ा से खड़ा जैसे खड़ा मुझे सबका सौदा गाना कसी कर जैसे खड़ा गड़ा से खड़ा जैसे खड़ा सबका सहराटी मोरा सबका सहराटी मोरा हो अले स्वप्न सहराटी मोरा हो ए पीरा हेलो तापे कौन होइची कौन होइछि हाँ नीरव होइछि जाई सुन सुन सहचरी जहाँ कहूँ छी बुझाई सुन सुन सहचरी मौसा आरे संग बाहु डिस्टर्ब करूछि कौन अभद्र परीक्षा होइछ अभद्र परीक्षा काहे के होइछ आमे तो भद्रा लोग तो नहर के भद्रा हिमुताल के सांग विशेष कर तमे भारी अभद्रामी करूछ ये बुआ रे तमे भी तो लाइन मारिछ ना बुढ़ा मो ठीक भाव जानी आमे तीन जन गोटे कार्य रे आसी बोली हाँ हाँ हेले प्रथमे मो कार्यटा सारी दिए हाँ तापर तुम मान कथा बुझिले हबनी हाँ हाँ मत खाइबा प्रथमे तमे दी जन चयन करनियो किए काहाकू बुझिला मोट ए पीरा हेलो तापे कौन तापरे हाँ अले तुम पापर सपना नहीं काम तार प्रिय नायक आबिरा जीवन अधूरा लागे लगे नहीं भोग सोचा तुम पापर सपना नहीं काम तार प्रिय नायक आबिरा जीवन अधूरा लागे लगे नहीं भोग सोचा तुम्हें मोर प्रिय साली तुम्हें मोर प्रिय साली हो ए पीरा हेलो आमे तमरा साली हेले तमे हमर कौन है बाबा कौन है हाँ मौसा हाँ एमाने पचारुछंती सेमाने जदी मोर साली हेबे हाँ। ताहेले मु तांकर कौन हेबी साड़ी साली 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 किए ए सुने तोर बुआ जीजू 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 करे छी
जीजू नहीं से रे बेड़ा भेड़े की भाटा गुटे कोई दियो କହିଦେବା ଆଲେ हाँ ମୁଇଁ ହେମିଲ ତୁମର ଭିଡ଼ି ଶୁଣ ଶୁଣ ସହଚାରୀ ଯାହା କହୁଛି ବୁଝାଇ ଶୁଣ ଶୁଣ ସହଚାରୀ भूख सरला बोलू छे ଆଲେ ପ୍ରିୟା हाँ ସତରେ ତମେ ଏତେ ଶୀଘ୍ର ଏଇ ମୋ ବାହୁ ବନ୍ଧନରେ ଆସିବ ବୋଲି ଏଇ ମୋ ଜୀବନରେ କେବେ ହେଲେ ମୁଁ ଭାବିନଥିଲି धर रे जीवन ଆଲେ ଦେଖ ପ୍ରିୟା ତୁମକୁ ନା ଆଜି ମୁଁ ଏଇ ମୋ ବାହୁ ବନ୍ଧନରେ ପାଇକି ବେଶ ଖୁସି ଅନୁଭବ କରୁଛି घिची कर दे जाकी दे ଆଚ୍ଛା जाकी कर दे घिची दे ଏଇ କଥା ତାହେଲେ ମଉସା କରିବା ଆଲେ ପ୍ରିୟା ଦେଖିଲୁ ତମେ ଯେତେବେଳେ ଏଇ ମୋ ବାହୁ ବନ୍ଧନରେ ଆସିଛ ନା କାହିଁକି କେଜାଣେ ମତେ ତୁମର ସେ ପ୍ରେମ ବର୍ଷା ପ୍ରୀତି ବର୍ଷାରେ ଭିଜିବା ପାଇଁ ଭାରି ଇଚ୍ଛା ହେଉଛିଲୋ ଆଲେ ଆସ ନା ମତେ ଟିକେ ତୁମର ସେ ପ୍ରୀତି ବର୍ଷାରେ ଭିଜେଇ ଦିଅ भिजै दे रे माँ भिजै दे पटपटा कर भिजै दे हैं मुई अच्छा ना সাথী তুমি বাসি খেলো না नहीं पकाल खाई करे से এ সাথী ତମ ପ୍ରେମରେ ନା ସତରେ ମତେ କେମିତି କେମିତି କୁତୁ କୁତୁ ସୁଲୁ ସୁଲୁ ଫଟ ଫଟ ଲାଗୁଛି ତମକୁ ସତରେ ଏ ସାଥୀ ତାହେଲେ ଆମେ ଭିଜି ଯିବା ନା ଠିକ ଅଛି ଶ୍ରାବଣରେ ଶ୍ରାବଣ ମେଘାନି ସେଇ ମେଘରେ ଆମକୁ ଭିଜେଇ ଦେବ ଶ୍ରାବଣରେ ଶ୍ରାବଣ ମେଘାନି ସେଇ ମେଘରେ ଆମକୁ ଭିଜେଇ ଦେବ ଭିଜିବାକୁ ହାୟରେ ସେ ଭଲ ପାଏ ଖୁସି ହେଲେ ହାୟରେ ମତେ ଭିଜାଏ ସେ ଭିଜିଲେ ମୁଁ ଭିଜିବି ତୁ ଭିଜିବୁ ଶ୍ରାବଣରେ ଶ୍ରାବଣ ମେଘାନି ସେଇ ମେଘରେ ଆମକୁ ଭିଜେଇ ଦେବ बुआ पटपटा कर भिजी जीजे रे बुआ आशा पूची पूचा देसी ता पूरा खरखरा जे ही गलो बुआ ଆଲେ ଦେଖ ତୁମଠାରୁ ଏ କଥା ଶୁଣି ସାରିଲା ପରେ କାହିଁକି କେଜାଣେ ପ୍ରିୟା ମତେ ତୁମ ପାଖରୁ ଗୋଟେ ଚୁମ୍ବନ ନେବା ପାଇଁ ଭାରି ଇଚ୍ଛା ହେଉଛିଲୋ हे गुटे बाकी अच्छे ना ହଁ ମଉସା दई पका ଆଲେ ଆସ ନା ପ୍ରିୟା ତମେ ମତେ ଗୋଟେ ଚୁମ୍ବନ ଦେଲ बेड़ीटा लाजू छे ଲାଜେଇ ଯାଉଛନ୍ତି लाजू छे ତେବେ ଠିକ ଅଛି ଆଲେ ତମେ ଯଦି ଲାଜେଇ ଯାଉଛ ଏଇ ନିଅ ମୁଁ ମୋ ଆଖିଟା ବନ୍ଦ କରିଦେଉଛି बंद कर ହେଲେ ଦେଖ ପ୍ରିୟା ଚୁମ୍ବନ କେବଳ ଓଠରେ ଦବ आर के नाके दबा ताल के केड़े ଆସ कोता कोई देले ଆସ ସାଥୀ ଆସ ନାଲୋ आटी के ଆଲେ ମୋ ଆଟିକେ ପାଖକୁ ଟିକେ ଆସ
বুয়া ঘুষরা টুন করা করেছে মাত্র দেখো আর ঠিক হাসিদা না এইটা কোন থিলা কোন ମୁଁ ତୁମକୁ ଚୁମ୍ବନ ମାଗିଲି ମୁଁ ତମ ପ୍ରିୟାକୁ ମାଗୁଥିଲି হটা প্রিয়াকে ধরিছিল কে হটা প্রিয়াকে ধরিছিল বুয়া জেন্তা লোক তুমি মুই বুঝি নি পারে বাপা ମଉସା হ্যাঁ? ଅଜାଣତରେ ହୋଇଗଲା ও জানত রে ହଁ হ্যাঁ। ଆଲେ ସହଚାରୀ ବୁନ୍ଦେ ଦେଖିଲ ମୁଁ ହେଉଛି ତୁମମାନଙ୍କର ଭିଣେଇ ଭାଇ ହେଲେ ବର୍ତ୍ତମାନ ତମେ ଯାଇକି ତୁମ ଅପାଙ୍କୁ କହିବ ସେ ଯଦି ନିଜେ ଆସିକି ମୋ ସହିତ କଥାବାର୍ତ୍ତା ହେବେ ତାହେଲେ ତୁମେ ତୁମର ପ୍ରତ୍ୟେକ ପ୍ରଶ୍ନର ଉତ୍ତର ପାଇଯିବ ଆଉ ମୁଁ ମଧ୍ୟ ମୋ ପଥରୁ ପଛକୁ ଚାଲି ଆସିବି ঠিক আছে বীরা ତେବେ ଯାଅ ଲୋ এ আপা আরে বলে আপা অঞ্জলি হ্যালো এই হ্যাঁ গোটি কথা জানিছ কাଣିলো କଣ ଯେ କହିବି ତମେ ନା ଶୁଣିଲେ ସେ ବୀରକୁ କଣ ଯେ କଣ କରିବ ଲୋ ସତରୀ ହଁ କିନ୍ତୁ ସେମାନେ କଣ କହୁଛନ୍ତି କିଲୋ ଏ ଆପା ହଁ ସେ ଯୁବରାଜ ଆଉ ଗୋଟେ ସେ ବୁଢ଼ା ଆଉ ଗୋଟେ ସେ ଚିଙ୍ଗଡ଼ା ମୁଡ଼ା ବି ତା ସହିତ ଆସିଛି ମ କିନ୍ତୁ ସେମାନେ କଣ କହୁଛନ୍ତି ସେମାନେ କଣ କହିଲେ ଜାଣିଛ କଣ ମାନେ ସେ ବୀର କୁଆଡ଼େ ଦେଖିବାକୁ ନା ଆମମାନେ ପରି ତାର ଶାଲି ଇମା ହ୍ୟାଲୋ କି ସେମିତି କହୁଛି ସେ ଚୁଟି ମୁଡ଼ା କହୁଛି ନା ସେ ଭାଲୁ ମୁଡ଼ା କହୁଛି ମା ନାଇଲା ସେ ବୁଟି କହୁଛି ସତରେ ତେବେ ଠିକ ଅଛି ଆମେ ତ 5 ଜଣ ଅଛୁ ଲୋ ଆଉ ସେମାନେ ଅଛନ୍ତି 3 ଜଣ ପରା। ମୁଁ ତାଙ୍କ କଥା ବୁଝୁଛି ଆଉ ତମେ 4 ଜଣ ସେ 2 ଜଣଙ୍କ କଥା ବୁଝିଲ ଠିକ ଅଛି ଲୋ। ଦେଖ ଦେଖ ସେମାନେ ନା ଆମ ଫୁଲ ତାଙ୍କୁ ନଷ୍ଟ କରି ବୁଝୁଛନ୍ତି ଲୋ ହଁ, ଲୋ। ଯାଅ ଯାଅ ତାଙ୍କୁ ପାଣି ବଜାଅ